ສາທຸ ຈະເລີນພອນສັດທາຍາດໂຍມ. ຕອນນີ້ຄູບາກໍກຳລັງຂຶ້ນເຂົາຄິດສະກູດເນາະ ທາງຫຼັງຂອງເຮົາ. ຕອນນີ້ຜູ້ຄົນກໍກຳລັງຈະຫຼັ່ງໄຫຼຂຶ້ນໄປ ເຊິ່ງຈະເປັນແນວໃດນັ້ນ ເຮົາໄປຕິດຕາມນຳກັນເລີຍ. ເສັ້ນທາງຂຶ້ນເຂົາຄິດສະກູດ ຕົວນັ້ນແມ່ນຂອງຍີ່ປຸ່ນບໍ່ຄະນະ? ຕົວນັ້ນເຂົາຂີ່ສະລິງຂຶ້ນໄປ. ຈະມີຮ້ານຂາຍເຄື່ອງ ອັນນີ້ໃຫ້ເຊົ່າເດີ ອັນໜຶ່ງ. ອັນນີ້ອາຫານເນາະ ເຄື່ອງປະດັບ ເຄື່ອງຕ່າງໆ ຜູ້ໃດຢາກໄດ້ກໍຊື້ເອົາ. ເຂົາຮ້ອງຂະໜົມຂາຊາບໍ່ຕົວນີ້ ແຕ່ຫວານໆ ເຄີຍກິນແລ້ວເນາະ. ນີ້ ຜູ້ໃດເປັນຄົນທຸກຄົນຍາກ ຫຼືວ່າພະທຳມະດາມາຮອດພີ້ກໍເປັນມະຫາລານີ ມະຫາລາຊາ. ອັນນີ້ກໍຄົນແຄະ ຈັກແລ້ວ ບໍ່ຮອດ 40-50 ແລ້ວຫວາ? ບໍ່ຮອດ 40-50 ແລ້ວຫວາ? ກໍລໍຖ້າຂໍທານ. ບາງຄົນກໍຄົນທຳມະດານີ້ນະ ປົກກະຕິ ແຕ່ເຂົາກໍມານັ່ງຂໍ ບໍ່ໄດ້ເຮັດຫຍັງເດ້ເນາະ ແລ້ວແຕ່ໃຜຊິໃຫ້. ອັນນີ້ກໍກຳລັງຂຶ້ນເຂົາ ໃຊ້ເວລາກໍເກືອບຮອດ 30 ນາທີພຸ້ນບໍ ກວ່າຊິຂຶ້ນຮອດເນາະ. ນີ້ ຫຼາຍຂໍທານຢູ່ແຖວນີ້. ຕື່ນເຊົ້າມາເຂົາກໍມານັ່ງລໍຖ້າ. ກຳລັງຈະເປີດຮ້ານຂາຍເກີບເນາະ. ນີ້ ເກີບ. ຄົນຫຼາຍໆ ມື້ນີ້. ເຂົາໂຄສະນາຄັກໄດ໋ອົງນີ້. ໃຜຕິດຄາລົມເພິ່ນແມ່ນເບິດ. ແມ່ນ ໃຜມານີ້ ໂອ້ຍ ຕິດຄາລົມລາວເບິດລະ. ແມ່ນ ໝາກກະທັນເຂົາໃຫຍ່ໆເດ້ ໝາກກະທັນ ໝາກຂາມປ້ອມ. ອັນນີ້ກໍຄືຂາຍໝາກໄມ້ອິນເດຍ. ກູດເບີຣີ ແມ່ນຄັບ ເນາະ ສົ້ມຄັບ ສົ້ມຄັບ. ລາຄາໂດຍສະເລ່ຍເດ ເປັນຈັ່ງໃດ? ໝາກຂາມປ້ອມເຂົາ ແພງບໍ່ ຢູ່ລຸ່ມຫຼາຍບໍ່? ບໍ່ ຮ້ານນີ້ຖືກຢູ່ ຮ້ານນີ້ນະ. ແມ່ນ ໃຜມາ ຊື້ໝາກຂຽບຂາລົງ ແລ້ວມັນໂຄສະນາ ໃຫ້ຖວາຍຄ່າອາຈານ ມີກິນໄດ້ຕັງ. ລູກພີ່ ທຳບຸນຄັບ ໃຫ້ມັນໃຫ້ຊິມເນາະ. ສາທຸ ນີ້ ໂລເທົ່າໃດໝາກຂຽບນ້ອຍນາ? 100 ບາດອາຈານ ກິໂລໜຶ່ງ 100 ບາດ ໄມ່ແພງອາຈານ ມີຫຼາຍ 100 ບາດ 100 ໄມ່ແພງ. ຮະ? ເອົາ ອັນນີ້ລາວວ່າ 100 ບາດໃດ ແພງ ແພງແລ້ວເນາະ. ຕາບອດລາວວ່າ ດຽວນີ້ມະຫາລາຊາຕາບອດນັ້ນຫວາ. ໄຫວ ຈັກຜູ້ໃດຕາບອດເນາະ. ຕອນນີ້ກໍຂຶ້ນມາໄດ້ເກືອບເຄິ່ງໜຶ່ງແລ້ວລະ ຮູ້ສຶກວ່າເມື່ອຍແລ້ວນີ້. ເມື່ອຍຢູ່ບໍ່? ບໍ່ທັນໄດ້ເຄິ່ງຕິ ເນາະ ເກືອບເຄິ່ງ. ເກືອບເຄິ່ງບໍ່? ແມ່ນ. ໂອ້ຍ ຂຶ້ນໄປຊິມີບ່ອນພັກເນຍ. ຄັ້ງທຳອິດໃນຊ່ວງທີ່ລາວເດີນທາງມາເມືອງລາຊະຄຶ ລາວໄດ້ຊາບຂ່າວວ່າພະພຸດທະເຈົ້າວ່າຊັ້ນ ໂອ້ ຊິມີຕົວລິງຕົວຫຍັງເດີ ນອນກໍບໍ່ຫຼັບ ສະດຸ້ງຕື່ນສາມເທື່ອ ສຸດທ້າຍໄດ້ອອກຈາກເມືອງລາຊະຄຶ ເຂົ້າໄປເຝົ້າພະພຸດທະເຈົ້າຢູ່ປ່າສີຕະ ບໍ່ທຳມະດາ ຄູບາອາຈານເຮົາກໍເປັນພະທຳມະດາ ບໍ່ມີຕຳແໜ່ງ ເຮົາບໍ່ຮອດທີ່ໄດ້ເປັນມະຫາລາຊາ ທຳມະດາເດ້ເນາະ. ບ່າວອິນເດຍລະບຸນເກີດ ລະໄດ້ເລື່ອນຕຳແໜ່ງ ເກີດບຸນໄດ້ເລື່ອນຕຳແໜ່ງ. ໂອ້ ແມ່ຕູ້ເຖົ້ານີ້ ໂອ້ ອາຍຸຫຼາຍເດ້ນີ້ນະ ຈັກແມ່ນເຖົ້າຂຶ້ນ. ແມ່ຕູ້ນີ້ ອາຍຸຫຼາຍແລ້ວ ຫຼັງໂປ່ງພ້ອມ ແລ້ວກໍຄ່ອຍຈັກແມ່ນເຖົ້າຂຶ້ນໄປ ຢາກໄປເບິ່ງໄປເຫັນຄັ້ງໜຶ່ງໃນຊີວິດ. ຖ່າຍຄລິບໄວ້ແລ້ວ. ນີ້ກໍຊິໄດ້ຫາມ. ບ່ອນນີ້ເປັນບ່ອນພັກຂອງພະເຈົ້າພິມພິສານ ເວລາພະເຈົ້າພິມພິສານ ບ່ອນນີ້ບ່ອນພັກຂອງເພິ່ນ ພະເຈົ້າພິມພິສານ. ໝາກກ້ວຍອິນເດຍ ຄາປ້ອມ. ເປັນຈຸດທີ່ພະເຈົ້າພິມພິສານໄດ້ມາຢຸດພັກ ນີ້ກໍຂຶ້ນມານັ່ງຢູ່ອັນນີ້ແລ້ວເນາະ. ບ່ອນນີ້ກໍຊິເປັນຂົວທີ່ວ່າສະພານໄປເນາະ. ຕອນນີ້ກຳລັງຈະຂຶ້ນທາງອີກແລ້ວ ຫຼັງຈາກເຮົາຂຶ້ນມາ ແລ້ວກໍເປັນພຽງໄປ ຕອນນີ້ກໍຂຶ້ນພູ ລະຫວ່າງທາງກໍຍັງເຫັນຢູ່ ເພິ່ນມາຂໍ ນັ່ງຖ້າຂໍຢູ່ຕະຫຼອດ. ອັນນີ້ກໍທາງຄະນະສະແຫວງບຸນໄດ້ມາ ພະມະຫາໂມກຄັນລະກະຈັ່ງຕອບ ກໍຖືວ່າມີຫຼັກຖານອ້າງອີງເດ້. ຕໍ່ເປດບາງຕົນນີ້ ພະພຸດທະເຈົ້າຊ່ວງຕັດສະຮູ້ໃໝ່ກໍເຫັນ ແຕ່ວ່າບໍ່ໄດ້ບອກຜູ້ໃດ ເພາະມີພະມະຫາໂມກຄັນລະນະເປັນສັກຂີພະຍານ ເພິ່ນຈັ່ງເວົ້າ ຈັ່ງບອກ. ບາງຢ່າງນີ້ເວົ້າໄປຄົນບໍ່ເຊື່ອ ພະພຸດທະເຈົ້າເພິ່ນກໍບໍ່ເວົ້າເດ້. ພະມະຫາໂມກຄັນລະນະນີ້ເປັນຜູ້ເລີດໃນດ້ານ ເປັນຜູ້ມີລິດຫຼາຍ ຜູ້ໃດມັກທັງລິດທັງເດດນີ້ກໍນີ້ເລີຍເນາະ ຄືພະມະຫາໂມກຄັນລະນະເປັນ ເມື່ອຍແຮງເນາະທາງນີ້ເນາະ. ມະຫາລານີ ເປັນຈັ່ງໃດມະຫາລານີ? ເມື່ອຍແລ້ວເນາະ. ທາງພຸ້ນກະ ຕອນນີ້ກໍມາຮອດສະຖານທີ່ທີ່ພະໂມກຄັນລານະໄດ້ບຳເພັນພຽນ ຫຼົບແດດຫຼົບຝົນ ເຖິງ 7 ວັນ ກໍເລີຍໄດ້ບັນລຸເປັນພະອະລະຫັນ ກະສະຖານທີ່ບ່ອນນີ້ເນາະ. ອັນນີ້ກໍຊິເປັນຖ້ຳຢູ່ ທີ່ພະມະຫາໂມກຄັນລານະໄດ້ບຳເພັນພຽນ ກໍເລີຍໄດ້ບັນລຸເປັນພະອະລະຫັນ. ເວລາເຂົ້າໄປສະຖານທີ່ຕ່າງໆ ສ່ວນນີ້ກໍເປັນຖ້ຳຂອງພະສາລີບຸດທີ່ໄດ້ບັນລຸເປັນພະອະລະຫັນ. ຕອນນີ້ຜູ້ຄົນກໍໄດ້ພາກັນເຂົ້າຂາບໄຫວ້ສັກກາລະບູຊາ ຖ່າຍຮູບ ບໍ່ວ່າຈະເປັນຊາວລາວ ຊາວຫວຽດນາມ ຫຼືວ່າໄທ ທິເບດຕ່າງໆ ກໍໄດ້ພາກັນມາຫຼາຍພໍສົມຄວນເນາະ. ເທິງນີ້ກໍວ່າຈະເປັນຍີ່ປຸ່ນ ຫວຽດນາມ. ກໍຂຶ້ນໄປທີ່ກຸຕິຂອງພຸດທະເຈົ້າ ກ່ອນທີ່ຈະເຂົ້າຂາບໄຫວ້ສັກກາລະພະພຸດທະເຈົ້າ ກໍຕ້ອງໄດ້ໄປຂໍອະນຸຍາດພະອານົນກ່ອນເນາະ. ຈະມີກຸຕິຂອງພະອານົນ. ວ່າຊິໄດ້ປົດເກີບໄວ້ ຕົວນີ້ລະ ຂຶ້ນໄປອີກກຸຕິຂອງພະພຸດທະເຈົ້າຕໍ່ໄປ ກຳລັງຂຶ້ນໄປ. ລົງມາກ່ອນ. ຂຶ້ນມາເທິງນີ້ກໍຊິເຫັນ ທາງຂ້າງໆນີ້ເພິ່ນກໍເຮັດຈຳລອງຂອງກຸຕິພະອານົນ ນີ້ບ່ອນນີ້ ແລ້ວກໍພາກັນມານັ່ງ ບໍ່ຮູ້ເດ້. ສ່ວນເຂົ້າໄປໃນພີ້ກໍຊິແມ່ນກຸຕິຂອງພະພຸດທະເຈົ້າ ກໍຊິມີລິງ ລິງກໍແຂນຄຸດຢູ່ໂຕນີ້ ກຳລັງກິນໝາກໄມ້ ເຈົ້າໃຫ້. ກຸຕິຂອງພະພຸດທະເຈົ້າກໍຢູ່ທາງໃນພຸ້ນລະ. ເຮົາເວລາໄປເຈີທຸກເລັກໆນ້ອຍໆ ເຮົາກໍຊິເປັນຊິຕາຍຢູ່. ຕອນນີ້ເຮົາກໍຢູ່ທີ່ກຸຕິຂອງພະພຸດທະເຈົ້າ ກໍມີພະທີ່ໄດ້ມາຮ່ວມກາບໄຫວ້ສັກກາລະບູຊາ ນັ່ງສະມາທິພາວະນາຢູ່ທີ່ນີ້.